ཨིན་སི་ཊ་གྲམ་དང་ཕེས་བུག་གི་ཀ་ནེ་ཐུགས་རྒྱུས་སད་ཉན་ཅེས་ཨིན་ནོག། ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། སྔོན་ལ་གནས་ཚུལ་ཁག་ཆ་ཀུན། གོང་ས་ལྷ་མིའི་རྣམ་འདྲེན་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་མཆོག་ཐོ་རེ་སྔ་ཐོག་ཆུ་ཚོད་8པའི་ཀ་ལྡི་ལི་ནེ་གླེ་ཡ་ཆིབས་བསྒྱུར་བསྐྱང་ང་མཛད་ཅེས་ཨིན་ནོག། ལ་དྭགས་སི་ཡུལ་ལྗོངས་ཚང་མའི་ནང་ང་མདང་ནེ་ཕར་ལ་ཆར་པ་ཆད་མེད་ལ་བཏང་ཅེས་པའི་བཞག་སྟེ་མི་མང་སི་ཞག་དུང་མི་ཚེ་ཕུད་སྟངས་སི་ཀ་ཁྱད་ཆེན་མོ་ལེབ་ཨིན་ཞིག་བཏང་ཨིན་ནོག། ཐོ་རེ་ནེ་ཕར་ལ་ཀར་ནཱ་ཊ་ཀའི་ཧམ་པི་ནང་ང་G20 ཀལ་ཅར་རལ་ཝར་ཀིང་གུ་རུབ་བི་ཚོགས་ཐེངས་གསུམ་པ་ཚོགས་ཤེས་ཨིན་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་ཐོ་རེ་རྒྱལ་ས་ནིའུ་ལྡི་ལི་ནེ་གནམ་གྲུ་བརྒྱུད་དེ་ལ་དྭགས་ལ་ཆིབས་བསྒྱུར་བཀའ་དྲིན་བསྐྱང་ང་མཛད་ཅེས་ཨིན་ནོག། གོང་ས་མཆོག་ལ་དྭགས་ལ་ཟླ་བ་གཅིག་ཙམ་ལྡན་ཆགས་ས་མཛད་ཅེས་ཨིན་ནོག། ཡང་ལ་དྭགས་ལ་ལྡན་ཆགས་དུས་གོང་ས་མཆོག་གིས་ཇུ་ལའི་ཚེས་21 22 དང་ཇུ་ལའི་ཚེས་23འི་ཞག་ག་ཅོག་ལམ་ས་རི་ཞི་བའི་ཚལ་ལི་གསུང་ཆོས་ར་བའི་ཀ་དད་ལྡན་མི་མང་ཀུན་ལ་གསུང་ཆོས་ཟབ་མོ་བཀའ་དྲིན་བསྐྱང་ང་མཛད་ཅེས་ཨིན་ནོག། ཐོ་རེ་གོང་ས་མཆོག་ལ་དྭགས་ལ་ཆིབས་བསྒྱུར་བཀའ་དྲིན་བསྐྱང་ང་མཛད་དུས་སོ་བ་སེར་ཕྲེང་ཕོག་ཀལ་ཅར་དཱ་མན་སུར་ན་དང་མི་མང་ཀུན་ནི་ཕྱག་ག་མེ་ཏོག་དང་མཇལ་དར་བསྣམས་ཏེ་གླེ་གནམ་གྲུ་ཐང་ནེ་ཞི་བའི་ཚལ་ལི་ཕོ་བྲང་བཙུགས་པ་རྒྱ་ལམ་མི་གཡས་གཡོན་ཀུན་ལ་བཞུགས་ཏེ་རྩ་བའི་བླ་མ་བསྟན་འཛིན་རྒྱ་མཚོ་མཆོག་ག་ཕེབས་བསུ་གང་ཆེན་ཞུ་བ་མཛད་ཅེས་ཨིན་ནོག། འི་བོ་དང་འབྲེལ་ཏེ་ལ་དྭགས་ནང་ཚོགས་དང་དགོན་ཚོགས་སི་ཕྱོགས་ནེ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་འི་ཟུག་མོལ་ལ་མཛད། ང་ཏང་ཚོགས་ཆུང་ཅོས་ཏེ་ཡོད་ཀྱག། ང་ཏང་ཀ་མི་ཊི་ཅོས་ཏེ་ཡོད་ཀྱག། དེ་ཀུན་བརྒྱུད་དེ་དེ་ནེ་ང་ཏང་མང་པོ་ཞིག་ང་ཞའི་ཞུ་ལོན་ཕུལ་ཏེ་ཡོད་ཀྱག། དེ་ནེ་དེ་ཀུན་ནི་ཀ་ལག་ལེན་མཛད་དགོས་ཤེས་པོ་ང་ཏང་ཁག་ཅན་ཆ་རུག། དེ་ནེ་ཚང་མའི་སང་ཁག་ཆེ་བོ་དེ་ནེ་ང་ཏང་ཝེལ་ཀམ་ཅིག་ག་མཛད་ཅེས་ཀུན་ནི་ཕི་ཡ་ང་ཏང་ན་ས་དགོས་ཏེ་ཡོད་དེ་ནོག། ང་ཏང་ཡུལ་ཚང་མ་ཁོ་རང་རང་རང་སོ་སོ་ཡོད་དེ་ནོག། སློབ་གྲྭ་ཁང་ཚང་མ་ཁོ་རང་སོ་སོ་ཡོད་དེ་ནོག། ང་ཏང་དེ་ནེ་གོ་མ་དེ་ནེ་ཞག་ག་དེ་ནེ་ཚང་མ་ཐུགས་རྒྱུས་སུ་ནོག། དེ་ནེ་གནམ་གྲུ་ཐང་ངི་ཀ་ཕེབས་སེ་སྟིང་ནེ་རྐྱངས་ཏེ་དེ་ནེ་ང་ཏང་ཞི་བའི་ཕོ་བྲང་ང་ཕེབས་ཤེས་ཨིན་ནོག། དེ་ནེ་དེ་རུ་ཞི་བའི་ཕོ་བྲང་ང་དེ་ནེ་ང་ཏང་སྐུ་མགྲོན་ཁག་ཆེ་བ་ཀུན་ལ་ཙ་པིག་བཀའ་སློབ་ཅིག་སལ་ཅེས་མ་གཏོགས་དེ་ནེ་ཡང་དེ་ཞག་ག་ཡང་མཛད་སྒོ་ང་ཏང་མེད་པ་ནོག་ལེ། དེ་སོང་པ་སང་ང་ཞའི་ཞུ་བ་དེ་ན་ཨིན། དེ་ནེ་འདི་ཀ་ཟུག་ན་ནིང་དེ་ནེ་ང་ཏང་ཚང་མས་མ་རྒྱ་རྒྱ་ཆེ་ཆེ་ནང་མཉམ་པོ་སྐུ་མདུན་འདི་རུ་ཕེབས་ཟ་ནེ་ང་ཏང་རྩི་བ་མཛད་པིན། ང་ཏང་ཕེབས་བསུ་ཞུ་བ་མཛད་པིན། དེ་ན་ཙོགས་ལ་ད་ལོ་དེ་ནེ་ང་ཏང་ཡུལ་པ་ཚང་མའང་དེ་ནེ་ང་ཏང་ཡང་སློབ་གྲྭ་ཁང་ཚང་མའང་དེ་ནེ་རང་རང་ལམ་ལུགས་སྲོལ་ནང་བཞིན་དེ་ནེ་ང་ཏང་ཕོག་ཀལ་ཅར་དཱ་མན་སུར་ན་དེ་ན་ཙོགས་ང་ཏང་དེ་ཀར་ཟེར་ར་ཏོག་ཙུག་ན་ནིང་ནེ་ང་ཏང་ཡོད་པིན། རང་རང་ཡུལ་ལི་ཀ་ཟུག་རང་རྟགས་རྟེན་འབྲེལ་ཅིག་ང་ཏང་བླ་མ་ཆེན་མོ་ཀུན་ཕེབས་ཟ་ནེ་ང་ཏང་ཡོད་ཅི་ཅེས་ཡོད་ཅོ་ཅེས་ཡོད་དེ་ཚང་མ་ང་ཏང་ཅོ་མཛད་ཅུག་ཅེས་ཨིན། མི་ཏོ་དེ་ནེ་དགོན་པ་ཁག་གི་དགེ་འདུན་ལྷན་རྒྱས་ལ་ཏེ་ཞུ་བ་ཕུལ་ཅེས་ཁག་ཅན་ཚོར་རག། ཨིན་ན་ཟུག་གི་དགེ་འདུན་ལྷན་རྒྱས་ལ་སེར་ཕྲེང་ཨིན་ན་གནམ་གྲུ་ཐང་ང་སེར་ཕྲེང་མཛད་ཅེས་དང་ཕོ་བྲང་ང་སེར་ཕྲེང་མཛད་ཅེས་སྐོར་ལ་སྔན་ལ་ཞུ་ལོན་འཕྲོད་ཡོད་ད་ལེ། ད་ལན་ཞུ་བ་ཕུལ་ཅེས་པོ་ཏེ་ཡོད། གསལ་བསྒྲགས་ཞུ་ཅེས་པོ་གནམ་གྲུ་ཐང་ན་ཨི་ཟུག་ཅེས་དཔེར་ན་ཉེ་འཁོར་རི་ཀ་སྤི་ཏུག་དགོན་པ་ན་ཐུར་ལ་ཙམ་ཞིག་དགོན་སྡེ་ཁག་གི་དགེ་འདུན་བཞུགས་སེ་ད་ལེ། ཚང་མ་དེ་ནེ་གནམ་གྲུ་ཐང་ན་ཨི་ཟུག་ད་དེ་འཁོར་ལ་བཞུགས་ཤེས་པོ་ཏེ་ཕྱིར་ཁའོ་དེ་ནེ་ནང་བཞིན་བཞུགས་ས་ད་ཞུ་ཅེས་ན་ལེ། དེ་ན་ཙོགས་ལ་དེ་ནེ་ཞི་བའི་ཚལ་ལི་ཕོ་བྲང་ན་གྱེན་ལ་ཙམ་ཞིག་གི་དགེ་འདུན་པ་དང་དགོན་པ་ཁག་དགེ་འདུན་བཞུགས་སེ་དེ་ཚང་མ་དེ་ནེ་ཕོ་བྲང་ན་ཉེ་འཁོར་ལ་དེ་ནེ་ཕེབས་ས་ད་དེ་བདེན་པ་རང་ལོ་ལྟར་ནང་བཞིན་ལ་དེ་ནེ་དགའ་དད་སྤྲོ་གསུམ་མི་སྒོ་ནེ་ཚུལ་མཐུན་ནི་ཐོག་ནེ་དགེ་འདུན་པ་ཚང་མ་ཞལ་འཛོམས་སྐྱོད་ད་དེ་ཀ་ཟུག་བ་ང་ཏང་དུས་རྒྱུན་དེ་ནེ་སྐུ་མདུན་ཡིད་བཞིན་ནོར་བུ་བ་དེ་ནེ་ཕེབས་བསུ་གང་ཆེན་ཞུ་བ་མཛད་དེ་དེ་ན་ནང་བཞིན་ལ་ང་ཏང་ཚང་མ་ཕེབས་ཏེ་དེ་ནེ་ད་ལ་ནང་དེ་ནེ་ང་ཏང་ཕེབས་བསུ་གང་ཆེན་ཞུ་དགོས་ཤེས་པོ་མ། གནམ་ལོའི་སྐོར་རི་ལས་ཁུངས་སི་ལ་དྭགས་སི་ནང་ང་ཆར་པ་མང་པོ་བཏང་ཅེས་སི་ཚོད་ཅོས་ཁན་ནང་བཞིན་མདང་ནེ་ཕར་ལ་ལ་དྭགས་སི་ཡུལ་ལྗོངས་ཚང་མའི་ནང་ང་ཆར་པ་ཆད་མེད་ལ་བཏང་ཨིན་ནོག། ཡང་འི་ལས་ཁུངས་སི་བཤད་ཁན་ནང་བཞིན་ཆར་པ་དེ་རིང་ཕི་ཏོག་སྒོར་སྒོར་ཚུགས་པ་ཆད་མེད་ལ་བཏང་ཅེས་སི་ཚོད་ཅོས་ཏེ་ནོག། ཡང་ཇུ་ལའི་ཚེས་10ནེ་14ཚུགས་པ་གནམ་ལ་བདེ་མོ་ལུས་ཤེས་སི་ཚོད་ཅོས་ཏེ་ནོག། ཆར་པ་ཆད་མེད་ལ་བཏང་ཨིན་འདུག་ཅེས་པའི་བཞག་སྟེ་གླེ་དང་ཁ་ཆུ་ལི་གཞུང་ལམ་ཆེན་མོ་གླེ་དང་མ་ན་ལི་གཞུང་ལམ་ཆེན་མོ་དེ་ན་ཙོགས་ལ་མཁར་གདོང་ལ་དང་ལྕང་ལ་གུན་བརྒྱུད་དེ་སྐྱེལ་འདྲེན་ཆ་ཡོང་མི་སལ་ཅེས་སི་ཕི་ཡ་པུ་ལིས་སི་ཕྱོགས་ནེ་བསླབ་བྱ་སྤེལ་ཏེ་ནོག། རྫོང་ངི་ཌི་ཟ་སི་ཊར་མེ་ནེཇ་མེནཊ་ཨ་ཐོ་རི་ཊི་ཕྱོགས་ནེ་ལ་དྭགས་སི་ནང་ང་མདང་ནེ་ཕར་ལ་ཆར་པ་ཆད་མེད་ལ་བཏང་ཨིན་ཡོད་ཁན་བོ་སྣང་ན་བོར་ཏེ་པུ་ལིས་ཀོན་ཊྲོལ་རུམ་ནེ་རྒྱ་ལམ་མི་དག་སའི་གནས་ལུགས་སུ་རྒྱུས་ཅོས་ཏེ་མ་གཏོགས་གླེ་མ་ན་ལི་མཁར་གདོང་ལ་ལྕང་ལ་བླ་མ་ཡུ་རུ་དང་ཀར་གིལ་ལི་གཞུང་ལམ་ཆེན་མོའི་ཀ་ཆ་ཡོང་ཅོ་མ་དགོས་ཞུ་རུག། གླེ་དང་སི་རི་ན་གར་རི་བར་རི་གཞུང་ལམ་ཆེན་མོའི་པན་དྲ་སི་ཉེ་འཁོར་ལ་དེ་རིང་ཉི་མའི་ཆུ་ཚོད་12ལྷག་ཙམ་མི་ཀ་རྦབས་ཡོང་ཅེས་སི་གནས་སྐབས་ངན་པའི་ནང་ང་མི་མདའ་གཅིག་གྲོངས་ཏེ་ཨིན་ནོག། མི་མདའ་འི་མི་གྲོངས་མཁན་བོ་གྲོངས་མཁན་བོའི་ངོ་རྟགས་ད་རུང་ཚུགས་པ་མ་ཆ་ཨིན་ནོག། འི་རྐྱེན་ངན་བྱུང་སའི་གནས་སའི་ཀ་ལ་དྭགས་པུ་ལིས་སི་སྡེ་ལེབས་ཏེ་ནོག། ཡང་ཨིན་ན་ཙོགས་ལ་ཨིན་ན་གནས་སའི་ཀ་ཀད་པ་རྡིབ་ཅེས་སི་གནས་སྐབས་ཤིག་གི་ནང་ང་བྲག་ཞིག་གང་གནོད་སྐྱོན་ལེབས་ཏེ་ཨིན་ནོག། ཨིན་ནའང་མིའི་སྲོག་ག་ཅུ་ཅུགས་མ་ལེབ་བ་ཨིན་ནོག། ཇམ་མུ་ཁ་ཆུལ་དང་ལ་དྭགས་སི་གནམ་ལྷའི་སྐོར་རི་དཔོན་པོ་ཆེན་མོ་བསོད་ནམས་བློ་གྲོས་སི་གནམ་ལྷའི་གནས་སྟངས་དང་འབྲེལ་ཏེ་འི་ཟུག་མོལ་ལ་མཛད། དེ་ནས་ཉིན་ན་མ་དོ་ནས་ཡར་ན་དེ་ནས་མང་མ་ལ་ཆར་པ་མང་པོ་ཏོག་སོང་བ་ཟིན་ན་ཏང་ན་དེ་ནས་ཨེག་དམ་བོ་དེ་ཆར་པ་མང་པོ་ཏོག་ཏང་ནོག་ཡར་ལ་ཡ། དེ་ནས་ཨི་བ་ང་ཏང་འཇིགས་པོ་ཞིག་མེད་ཀྱག། དེ་ནས་ཨི་ནང་དག་དེ་རིང་ཏོག་ཆར་པ་ཙ་པིག་ཞིག་ཉུང་བ་ཆ་ཅི་འདུག། དང་ཐང་ལ་ཡ་དེ་རིང་ང་ཏོག་ཏོག་རུ་ཅི་འདུག། ཨི་ནང་ད་ཆར་པ་ཉུང་ཉུང་ཆ་ཅི་འདུག། ཨི་ནང་དེ་ནས་མ་ནི་ཨེག་དམ་ཆ་ཅི་ཞིག་མི་འདུག། དེ་རིང་མཚན་ཧ་ལམ་མཚན་བན་ཅིག་ཚུགས་པ་དེ་ནས་ག་ལེ་12་ཅིག་ཚུགས་པ་དེ་ནས་ཆར་པ་ལུགས་ཤིག་ཅི་ནོག་ག་ལེ། ཉུང་ཉུང་ཆར་པ་ལུས་ཀྱི་ནོག། དེ་ནས་ཁ་སྐར་གྱི་ད་ཅི་ན་སིས་ཊམ་པོ་དེ་ནས་ཆར་པ་རུ་པོ་ལུང་པོ་དེ་ནས་བྱང་ཐང་ཕྱོགས་ལ་སོང་པ་དང་ན་ལག་པ་ལེ་མ་ན་ལེ་ཕྱོགས་རྒྱ་མི་རུ་ཕྱོགས་དེ་ནས་ཤ་ཡ་དེ་ནས་གྱེན་ན་བྱང་ཐང་ཕྱོགས་ལ་དེ་ནས་ཆར་པ་དེ་ཞིག་མ་བཏང་ཅི་ནོག། དེ་ནས་ལེ་ཀུན་ན་དེ་ནས་ཚ་ན་དེ་ཞིག་བཏང་ན་བཏང་ཅི་ནོག། མི་ནང་དེ་ཞིག་ཆར་པ་དེ་ཉུང་ཉུང་ཆར་པ་ཆ་ཅི་ནོག། དེ་ནས་ཨིན་ནང་དེ་རིང་མཚན་ལ་ཉུང་ཉུང་བཏང་ཅི་ནོག། ཨིན་ནང་ཐོ་རེ་ཡང་དེ་ནས་ནམ་བིལ་ཀུལ་ཐང་ཅི་ཤེས་ནོག། ཐོ་རེ་ཡང་ནམ་ཁ་ར་ཁོ་རེ་ཙོགས་ལུས་ཤེས་འདུག་ཡ་ལེ། དེ་ཨིན་ནང་དེ་ནས་ཐོ་རེ་བྱང་ཐང་ན་ཅིག་དེ་ནས་ལེ་མ་ན་ལི་རོ་ཡ་ནི་སེར་ཤུལ་ཀོ་སྟག་ལང་ལ་ཏེ་འུ་ན་དེ་ནས་ཁོ་མོ་རི་རི་ས་ཡི་ད་དེ་ནས་ཐོ་རེ་ཡང་ཉོ་མ་ས་ཡི་ད་ཐོ་རེ་ཡང་བན་གྱི་ཚུགས་པ་ཆར་པ་ཉུང་ཉུང་བཏང་ཅེས་ཙོགས་ཤིག་ནོག། བ་ཀི་ལེ་ནང་ཤམ་ཚོགས་པ་དེ་ནས་ནམ་ཐོ་རེ་ཁ་ར་ཁོ་རེ་ཙོགས་ཤིག་ལུས་ཅེས་ཙོགས་འདུག་ཡ་ལེ། ནང་ས་ནས་ནི་ད་ཏ་རིག་ནང་བ་དེ་ནས་ནང་ཨེག་ཛམ་ཆ་དེ་ཡང་ཁ་ནང་ཆར་པ་ཆ་ཅེས་ནོག་ཡ་ལེ། ནང་བ་པ་སིང་ཛ་ད་དེ་ནོག། དེ་ནས་ནང་བ་ནང་ཉི་མ་ནོག་ཅེས་ས་ནས་དེ་ནས་མ་མང་པོ་དེ་ནས་ཆར་པ་བཏང་སྟེ་ཡིན་ནོག་པ། མི་ཡུལ་ན་འཇིགས་པོ་ཞིག་གི་ནང་མིན་ཀྱང་ཨིན་ནང་ཤང་ཅོ་སི་ཞུ་དགོས་ཤེས་སོ་མ་ཁག་ཅན་ནོག། ཁ་སྐར་ཁྱེད་དེ་ནས་ང་དེ་ཡུ་རེ་ཐ་མ་མི་ཆ་ཞིག་ཅི་ཟེར་ན་ཆར་པ་མང་པོ་བཏང་སྟེ་དེ་ནས་ཡུ་རེ་ཁ་ནས་དེ་ནས་ཆུ་ལོག་ལོང་ཅེས་ཅང་ཟེར་ནོག། དེ་ནས་ཀ་རོ་དེ་ནས་ཆུ་ལོག་ལོང་ཅེས་དེ་ང་ན་དེ་ནས་ལོ་རྒྱུས་སོ་དེ་ཙོགས་ཛ་ག་ཚང་མ་དེ་ཙོགས་ཛ་ག་ན་ཚ་ཚང་མ་ང་ཏང་མི་ཆ་ཞིག་ཞག་དེ་རིང་དེ་རིང་མཚན་མོ་མ་ཁག་ཅན་ནོག། ཚང་མ་ཧུ་ཤར་ཅོ་སི་ཞུ་འཇིགས་པོ་ཞིག་མེད་ཀྱང་ཨིན་ནང་ཤང་ཅོ་སི་ཞུ་ཁན་དེ་ནས་ང་དེ་རི་ཡོག་ནས་དེ་ནས་ཀ་མ་ནས་ཙོག་པའི་ཐ་མ་ས་རྡོ་ཐ་མ་ཚང་མ་མི་ཚང་མ་ཁང་པ་ཡོག་ནོག་འདུག་ག་ནོག། དེ་ག་མ་ནས་མ་ཤོ་ཨ་དེ་ཞིག་ཚེ་པར་ཡིན་ནི་ཇ་ག་ཏན་པོ་རི་ལ་སོང་སྟེ་བདེ་མོ་ཅོས་ཏེ་དེ་རིང་མཚན་པོ་དེ་ཞིག་གྲོལ་ཆ་རི་ནོག་ག་ཡ་དེ་ཐོ་རེ། ཇུ་ལའི་ཚེས་23འི་ཞག་ག་ལ་དྭགས་སུ་གཞུང་མངའ་སྡེའི་ལེབ་ཊེ་ནེན་ཊ་ག་ཝར་ནར་བྷི་རི་གེ་ཌི་ཡར་ཌོག་ཊར་བི་ཌི་མི་ཤི་རའི་ཟངས་དཀར་སབ་ཌི་བི་ཇན་ནི་གཟིགས་སྐོར་མཛད་ཅེས་ཨིན་ཁན་བོ་གཟིགས་ཏེ་དང་ཟངས་དཀར་རི་ཨེས་ཌི་ཨེམ་བསོད་ནམས་རྡོ་རྗེས་གྲ་སྒྲིག་གུན་ལ་ལྟ་རྟོག་ཚད་ལེན་ཅེས་སི་ཕི་ཡ་སབ་ཌི་བི་ཇན་ནི་ལྡན་ནི་དཔོན་པོ་གུན་དང་འབྲེལ་ཡོད་ལས་སྡེ་གུན་མཉམ་པོ་ཚོགས་པ་ཞིག་འབོད་ད་མཛད་དོག། ཚོགས་པའི་རིང་ལ་ཨེས་ཌི་ཨེམ་མི་སབ་ཌི་བི་ཇན་ནི་ཨེག་རི་ཀལ་ཅར་རལ་ཨོ་ཕི་སར་ཚེ་རིང་ནོར་བུའི་དབུ་བཞུགས་སི་ནང་ང་རི་སེབ་ཤན་ཀ་མི་ཊི་བཙུགས་ཅེས་དང་བློག་ཌི་ཝེ་ལོབ་མེན་ཊ་ཨོ་ཕི་སར་ཟངས་དཀར་ལའི་ཛན་ཨོ་ཕི་སར་རི་ཚུལ་ལ་བསྐོ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་སྡེ་དཔོན་ཕེ་རོ་ཛ་ཨེ་མད་ཁཱན་དང་གོ་མེན་ཊ་ཌིག་རི་ཀོ་ལེཇ་ཟངས་དཀར་རི་སློབ་སྤྱི་ན་སིར་ཤ་བ་ནི་སྤོས་ཏེ་སྐྱོད་དུས་ཁོང་ངི་རྩིས་པའི་ནང་ང་ཕུལ་ཁན་ནི་སྐུ་མགྲོན་ནི་ནང་ང་ཐུགས་ས་མཛད་དེ་ནོག། འི་སྐུ་མགྲོན་པོ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་དོན་ཚན་ནི་སྐོར་རི་འཛིན་སྐྱོང་ཨིན་ཇི་ནི་ཡར་ཕུན་ཚོགས་བཀྲ་ཤིས་དང་ཀར་ཆ་སར་ན་སི་སྤྱི་འཐུས་བསྟན་འཛིན་འཇིགས་མེད་དིས་གྲ་སྒྲིག་མཛད་དེ་ནོག། འི་དུས་སྡེ་དཔོན་ནིས་ཕྱི་ལོ་2023ནེ་ཕར་ལ་ཟངས་དཀར་རི་ཌིག་རི་ཀོ་ལེཇ་སི་སྤྱི་ས་ཐོག་གི་ཡར་རྒྱས་སི་ཕི་ཡ་ན་སིར་ཤ་བ་ནིས་ཕྱག་ལས་གང་ཆེན་མཛད་ཁན་བོ་བསྟོད་ད་མཛད་དོག། འི་སྐབས་འཛིན་སྐྱོང་ཨིན་ཇི་ནི་ཡར་ཕུན་ཚོགས་བཀྲ་ཤིས་ཕྱི་ལོ་2013ནེ་ཕར་ལ་ཟངས་དཀར་རི་ཌིག་རི་ཀོ་ལེཇ་ཕྲུ་གུ་ཙོགས་ལ་སྐྱོངས་ཏེ་འི་ཙམ་ཚད་མཐོན་པོའི་ཀ་ལེབ་བཅུག་ཅེས་སི་ཐོག་ག་ཀོ་ལེཇ་སི་སློབ་སྤྱི་ན་སིར་ཤ་བ་ནིས་ཚ་ན་རྣམ་ཤེས་པོ་བསྟོད་ད་མཛད་དོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ། རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་དང་ལ་དྭགས་དབུས་གཞུང་མངའ་སྡེ་གློག་ཤུགས་སི་སྐོར་རི་དྲུང་ཆེ་ར་བིན་དར་ཀུ་མར་གུན་ནི་དང་གླེ་དང་ནུབ་རའི་བར་ལ་གློག་འོད་དི་ད་དུང་རན་ནིན་ཡོད་ཁན་ནི་ལས་ཚེར་གུན་ནི་གཟིགས་རྟོག་ལེན་ན་མཛད་དོག། གཟིགས་སྐོར་རི་སྐབས་ཁོང་གུན་ནི་སའུཐ་པུ་ལུ་ནེ་ནོརཐ་པུ་ལུ་བརྒྱུད་དེ་སྤང་ཆེན་མོ་བཙུགས་པ་གཟིགས་རྟོག་མཛད་དོག། གཟིགས་སྐོར་རི་སྐབས་ཁོང་དང་མཉམ་པོ་གློག་ཤུགས་ལས་ཁུངས་སི་སུ་པར་ཨིན་ཊེན་ཌིང་ཨིན་ཇི་ནི་ཡར། ཊྲན་སི་མི་ཤན་ཌི་བི་ཇན་ནི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར། རུ་རལ་ཨི་ལེག་ཊི་ཕི་ཀེ་ཤན་སེན་ཊར་རི་ལས་བྱེད་པ་གུན་དང་བི་ཨར་ཨོའི་ལས་བྱེད་པ་གུན་ཞལ་འཛོམས་སྐྱོད་དེ་ཡོད་པིན་ཞུ་རུག། སྡེ་དཔོན་གཞོན་པ་དེ་ནས་དབང་ཕྱུག་སཱབ་དང་མཉམ་པོ་དེ་ནས་ང་ཏང་ པ་ཝར་སེ་ཀེ་ཊི་རི་ར་བིན་དར་ཀུ་མར་ཇི་ནང་ཏེ་ནེ་ཙམ་ཞིག་ང་ཏང་པ་ཝར་ཝིང་ཌི་པཱར་མེན་ཊ་ནང་ང་ཏང་ལས་ཕྱག་ལས་མཛད་མཁན་དཔོན་པོ་ལྷན་རྒྱས་ཡོད། མཉམ་པོ་ཨར་ཨི་སི་དཔོན་པོ་ལྷན་རྒྱས་ནང་བི་ཨར་ཨོ་ནང་ཙམ་ཞིག་ཕྱག་ལས་མཛད་མཁན་ཡོད། ཚང་མ་ཁྲིད་དེ་ཏེ་ནེ་ནུབ་རའི་ནང་ང་ང་ཏང་པྲོ་ཇེཀ་མ་ཆེན་མོ་ཞིག་གི་ཀ་ལས་ཞུ་ལེ་ཡོད། ཏེ་བོའི་ས་ཐོག་ཚར་ནེ་ཏེ་ནེ་ང་ཚོ་ནེ་ཕར་ལ་ཊུར་བཅོས་ཏེ་ང་ཏང་ཕེང་ནེ་བཏང་སེ་བདེ་སྐྱིད་ཚག་པ་ལ་ཊྲན་སི་མི་ཤན་ལའིན་རན་ཨིན་ཞིག་དང་ཡོད་དེ་ནོག། ཏེ་བོའི་ཀ་ལས་ཆེན་མོ་འགྲུལ་ལེ་ཡོད་དེ་ནོག། ཀ་བོ་སྲིད་བློན་ན་རེན་དར་མོ་དི་སྐུ་མདུན་ནེ་ཉེ་ཞ་ཐུགས་ཀྱི་ཡོད་ན་ན་ནིང་པར་ལི་མེན་ཊི་ནང་ང་ཏང་ཌི་མཱནཌ་བཅོས་ཏེ་ནུབ་ར་ནང་ཟངས་དཀར་གཉིས་ཀའི་ཕི་ཡ་ཧ་ལམ་ཀ་རོར་ 1000 ནང་ 250 300 མ་ཟུམ་རིག་གི་པྲོ་ཇེཀ་ཆེན་མོ་ཞིག་ཨིན་པིན། ཏེ་ནེ་ཏེ་བོའི་ཀ་ལས་འགུལ་གུན་ཀ་ཟུག་རེ་འགྲུལ་ལེ་འདུག། ནུབ་ར་ཕྱོགས་ཀྱི་ཀ་དེ་རིང་ས་ཐོག་ཚར་ནེ་ཨིན་པིན། སྡོམ་ཊ་ཝར་ 142 ལང་ཅེས་ཨིན་མཁན་བོའི་ཀ་ནེ་ཏེ་ནེ་ཊ་ཝར་མང་པོ་ཞིག་གི་ཀ་ཕའུན་ཌེ་ཤན་བཏང་ཚར་ཏེ་ཡོད་དེ་ནོག། མང་པོ་ཞིག་ལང་ཚར་ཏེ་ཡོད་དེ་ནོག། མང་པོ་ཞིག་གི་ཀ་དག་ས་ལས་འགུལ་ཤུ་རུ་ཆེན་ཨིན་ནོག། སོང་པ་ཨི་ལས་པོ་ཏེ་ནེ་ད་ལོ་ཡར་ཐོག་སེ་ན་མགྱོགས་པ་འགྲུབ་བཅུག་ཅེས་སི་ཕི་ཡ་ཏེ་ནེ་འདི་ཞག་སྔན་མ་མཁར་གདོང་ལེ་ཨ་བོ་ཕྱོགས་ཀ་ས་ཐོག་ཚར་ནེ་ཨིན་པིན་ལེ་ང་ཏང་ལུང་པ་གུན་ནི་ནང་ང་ཏེ་ནེ་དེ་རིང་ང་ཏང་མཁར་གདོང་ལེ་ཨི་བོ་ཕྱོགས་པའི་ནང་ང་ཙམ་ཞིག་ང་ཏང་ནོརཐ་ཕྱོགས་ཀ་ཨ་ལེ་ནུབ་ཕྱོགས་སི་ནང་ང་ཏང་ཙམ་ཞིག་གི་ལས་འགུལ་འགྲུལ་ཅེས་ཡོད། ཏེ་གུན་ནི་ཀ་དེ་རིང་ས་ཐོག་ཚར་ནེ་ཨིན་ཏེ་ཏེ་ནེ་ཏེ་གུན་ནི་ཀ་ཙམ་ཞིག་གི་ལས་མགྱོགས་པ་ཅོ་དགོས་ཤེས་འདུག། ཏེ་གུན་ནི་ཀ་ས་ཐོག་ཚར་ནེ་ཨིན་པིན། སོང་པ་ང་ཞེ་བརྩོན་འགྲུས་པོ་ཏེ་བོ་ཨིན་ཨིན་ན་ 2023 མི་ཨོག་ཊོ་བར་ཚག་པ་ལ་ཙམ་ཞིག་ཉེན་ཁ་ནེ་ལས་ང་ཏང་མགྱོགས་པ་ནེ་མགྱོགས་པ་ཨི་ས་ཆ་མཐོན་པོ་ཨི་ཙོགས་ལ་ཁ་བཏང་ས་གངས་རི་ལུས་ས་གུན་ནི་ཀ་མགྱོགས་པ་ཅོ་ཨིན། ཏེ་ནེ་ཡོག་གི་ལས་གུན་ཡང་ང་ཏང་ཀུ་ལེ་ནམ་ལ་ཁོ་ཁྲིག་ལུས་ས་ཅིག་ནང་ཅོ་རང་འགྲིག་ཅེས་ཨིན་ནོག་བསམས་ཏེ་ཏེ་ནེ་དེ་རིང་ཏེ་ཙམ་ཞིག་ཞུ་ཨིན། ཚང་མ་ཐུགས་རྗེ་ཆེ། ང་ཞེ་བརྩོན་འགྲུས་པོ་ཨིན། མགྱོགས་པ་ཊྲན་སི་མི་ཤན་འགྲུབ་བཅུག་སྟེ་ནུབ་ར་གང་པོའི་ནང་ང་ 24 གྷན་ཊ་ལའིཊ་མགྱོགས་པ་བཏང་ཅེས་སི་ཇུ་ལེ་ཇུ། ཏེ་ལིང་ག་ན་ནེ་སྐྱོད་ད་མཛད་མཁན་སི་ཀི་རི་ནིང་ཊིམ་མི་དང་ཁ་ལ་ཙེ་ནང་ང་མིག་གི་སྨན་དཔྱད་དི་ཀེམ་ཞིག་གྲ་སྒྲིག་མཛད་ཏོག། ཨི་སྨན་དཔྱད་དི་ཀེམ་མི་རིང་ལ་ནད་པ་གུན་ལ་རིན་མེད་པ་ལྟ་རྟོག་མཛད་དེ་ནོག། སྲིད་བློན་ན་རེན་དར་མོ་དིས་དེ་རིང་ཤང་གྷའི་ཀོ་ཨོ་པ་རེ་ཤན་ཨོར་ག་ནའི་ཟེ་ཤན་ཡང་ན་ SCO ཚོགས་ཆེན་ལ་གསུང་བཤད་སལ་ལ་མཛད་དེ་ཞིག། བུད་ཁན་ནི་ལོ་བཅུ་ཕྲག་གཉིས་སི་རིང་ལ་ SCO ཨེ་ཤི་ཡའི་གླིང་ཕྲན་གང་པོའི་ནང་ང་ཞི་བདེ་དང་ཡར་རྒྱས་སི་ཐོག་ག་དཔེ་གང་ཤན་ཞིག་གྱུར་ཏེ་ནོག་མོལ་ཏོག། ཁོང་ངིས་ཨེ་ཤི་ཡ་ཡུལ་གུན་དང་མཉམ་པོ་རྒྱ་གར་ལོ་སྟོང་ཕྲག་མང་པོ་ནེ་ཕར་ལ་ཤེས་རིག་ལམ་ལུགས་སྲོལ་དང་མི་གཅིག་དང་གཅིག་གི་འབྲེལ་གྲུག་བཟང་པོ་ལུས་ཏེ་ནོག་མོལ་ཏོག། और people to people संबंध हमारी साझा विरासत का जीवंत प्रमाण है। हम इस क्षेत्र को एक्सटेंडेड नेबरहुड ही नहीं, एक्सटेंडेड फैमिली की तरह देखते हैं। एक्सेलेंसीज, एससीओ के अध्यक्ष के रूप में भारत ने हमारे बहुआयामी सहयोग को नई ऊंचाइयों तक ले जाने के लिए निरंतर प्रयास किए हैं। इन सभी प्रयासों को हमने दो मूलभूत सिद्धांतों पर आधारित किया है। पहला, वसुधैव कुटुंबकम, यानी पूरा विश्व एक परिवार है। ཨིན་ན་ད་ཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།